ສາວມາຢືນຖ້າພະເອກ. ສະຫວັດດີຄ່ະ ຄົນສວຍ. ປາດ ຂຽນຄິ້ວແມ່ ຄືຄິ້ວງາມແທ້ເຈ້. ຈ້າ. ມາຜູ້ດຽວບໍ່ເນີ້ຍ? ມາຜູ້ດຽວ. ມັນອີ່ຫຍັງເນີ້ຍ ແມ່ນຫຍັງເນີ້ຍ? ຫູຟັງຄ່ະ. ປາດ ຫູຟັງ. ສາວຊື້ມາໃຫ້. ຟັງເພງບໍ່? ໃຜຊື້ມາໃຫ້? ຄ່ະ. ໃຜຊື້ມາໃຫ້? ພີ່ສາວຄ່ະ. ພີ່ສາວຊື້ມາໃຫ້. ໂອ້. ໄປເອຊີເວັນຄ່ະ. ອໍ ເພິ່ນຢູ່ເມືອງນອກບໍ່? ເມືອແລ້ວຄ່ະ. ເພິ່ນຊື້ມາໃຫ້. ໄດ້ຊື້ມາໃຫ້. ໂອ້. ສອງເຕັມມູນຄ່າຂອງ 1500 ຄ່າຊຸດ. 1500. ຈ້າ. ໂອ້ ຂອງແທ້ເດ້ນະ. ຄ່າຊຸດ ຄ່າຊຸດພ້ອມ. ດັງນຸ້ມໆເນາະ. ຈ້າ. ສຽງນຸ້ມ. ພຸ້ນ ອໍ ເປັນບລູທູດເລີຍ. ເປັນບລູທູດຢ່າງດີ. ຄືຊິບໍ່ໜາວເນາະ ໃສ່ຊຸດນີ້. ບໍ່ຄ່ະ. ບໍ່ໜາວບໍ່? ສາຍດຽວ. ຜູ້ສາວ ຜູ້ສາວ ເອົາຜູ້ສາວ ສຳພາດຜູ້ສາວ ສຳພາດຜູ້ສາວສວຍ ສາວຫ້ວຍຍາງ ສາວໂສດ ເປັນແມ່ຮ້າງແລ້ວບໍ່? ສາວມີໝູ່ລ້ຽງ. ຄືແຕ່ງໜ້າ ໜ້າງາມແທ້ ຄືຂຽນຕາງາມແທ້. ເອີ ຂຽນຄາເມລາ ໂອ້ ປັດຂອບຕາ. ເຮັດເອງບໍ່ນະ? ເຮັດເອງບໍ່ນະ? ເຮັດເອງບໍ່ຂອບຕາເນີ້ຍ? ພີ່ສາວຊື້ມາໃຫ້ຄ່ະ. ບໍ່ ຂອບຕາເຮັດເອງບໍ່? ຂຽນເອງບໍ່? ເຈົ້າຄືແຕ້ມເປັນແທ້? ເປັນຍາເສື້ອຄ່ະ. ເປັນຍາເສື້ອແລ້ວ. ບໍ່ ບໍ່. ໂອ້ ຄັກແທ້ວ່າ ຂຽນຄິ້ວ ຂຽນຕາເປັນ ເຮັດເອງເບິດທຸກຢ່າງ. ຈ້າ ທຸກຢ່າງ. ແນວກິນນີ້ເປັນບໍ່? ເຮັດປົ່ນປາເປັນບໍ່? ບໍ່ເປັນ. ບໍ່ເປັນ. ມີຜົວຫຼາຍຢູ່. ມັນສວຍຫຼາຍ. ມີຜົວຫຼາຍ. ໃຫ້ແມ່ເຮັດໃຫ້ກິນບໍ່? ຂາຍຂອງຈ້ະ. ອັນລູກຊາຍ ລູກຊາຍ ລູກຊາຍ ລູກຊາຍຫຼ້າ ລູກຊາຍຜົມ. ຫຼໍ່ເນາະ. ລູກຊາຍຫຼໍ່ ຫຼໍ່ ຫຼໍ່ ຫຼໍ່ໄດ້ພໍລະ ຫຼໍ່ໄດ້ພໍ ຫຼໍ່ໄດ້ພໍລະ ລູກຊາຍ. ສວຍ ສວຍ ອັນນີ້ສວຍຄ່ະ. ສວຍ. ດຽວເດີລູກ.